إتي التولد نوس أيهود أبيال اسم أبون نودن منفس قدسن حد أملاخ آمين. معالتاوي نبابات صومد الدات سولوس كلتا تحساس كلتا شحن إسران حموشت باقلوني كجابر فقدك دليتيو كحلو تزاسكا أمك بارجن مخواني أبني بمنفسكا قويتاي دقفني كالآي ملكت باولوس نفسه بقرنطوس معرف شوعات كافقد حدا كساب حموشت مباركة أتم فقراتي إذا تسفاتا زي كابزهلو الناس زفرحت أملاك قدسنا إنا ملعنا كابتي سكان منفسن زارك الزبالة كله رأسنا ننزه أبلبهم سفرة أرحبولنا نحنا نحدوكا عمزنان نحدوكا أي قدعنان نحدوكا أي تبلزنا لون نسانا نموماتن بهوات نمنبارن أبلبنا كم زلخمسي قدمي إزي إلى اللخمو إزي زبلو زلخو ندينهم أيكونكون أبخاتكم بزوح تبعت هلاني تنكحتي بأخاتكم عبيهم بمتصنع ملي اللخو بزابانا زبالة خلون حقوسي عزوزيو نامك عدونيا مسبتحنا دما كاوت عوك عوشتون فرحات نبرن نامو بخلو جانا النامبر سجانا كو عرفتي أي رغبتن أكايداي كله زلون أبراي نخبر خامتان كخون اللي بمنفسكا ملآيون وشتاي ملسني تغوط أتر لباي دليتيسي أوا دليتي أملاخي فقدك قبر يسوس ملأختي يعقوب قدماي معراف كاف قطر خلته كساب قطر 16 أحواتي ببين زخونة فتنا كبتحكم كله نخلكم حاقوس قطروا كمي بأمنتكم كتفتون خلكم صنعاتيو زفريالكم جنا بحنتو خاي قدركم فصوماتن ملعاتن من تخدكونو اتهد عقس فصون قبري حلوة حدا خباخاتكم طباب زغدلو انتلو نتينسخا كمزي انديخا كيبله نخلو بلكسي زهب املاخ يلمنو نسون كهبويو اتزلمن جنا كي تطراطر بامنت يلمن كمي اتزطراطر كمتي نفاس نيو نجو زدفو معبل بحريو زمسل إذا خمزز زمسل سب كاب قويتا قل زقبل أيمسلو نسو أف كل عيو صنعت زي بلو كلت تزلب سبعي اتتعت زبالة نابرا زلو حاولعل انتبالة يتحقوس اتهافتام كأ بنابرو تحت انتبالة بو يتحقوس كمي نسو خم عنبابا سعري كحلفيو صحاي مسوعيا توصمو نتي سعري تنقصو اتعنبابو خاي رقف دم ترئيتو دما يطفئ كمون اتحبتام بمقدو كحرري تفتينو مسوصة نتي اكزابيهر نتم زفقرو زتسفوم أخلي الهيوت كقباليمو اتي بفتنات عقا سبعي بصعيو أملخسي بأوكا يفتنن بعلون حدوكا يفتنيمو حدوكا مستفتنا أملخ فتينوني أيبال نفس وقف قنا بقزع تمنيتو تسحيبون تحابيلوني زفتن دحار تمنيت مستأنست نحاتيات تولدو حاتيات مستفت سمدما نموتي ولدو سناي زي فتو بزوحات يوم جفرا آغان انتي بملؤهم فقدك قبر زي دليوني كابزي آتوم قويتا يدحنني قبر هاوريات مراف تشعات كافقد 36 كساع مورداتا أبيو بيدما طابيتا اتبهال تمحاريت نبرت ترقمو دما دورقاس إيو نساخا صبوع قبري زملقا مصواتون التمصوثيا كونخا بتقنتي حميمة موتت حسيبهم دما أبدربي أنبروا لدا نيوبي قربت سلز نبرت توم دقا مزامر سخا
ጴጥሮስ ኣብኣኸም ዘሎ ሰሚዖም ክልተ ሰብኣይ ናብኡ ልኢኾም ከይደንጎየ ናባታቶም ክመጽእ ለመንዎ። ሽዑ ጴጥሮስ ተንሲኡ ምሳታቶም ከደ። ናብኡ ምስ መጸ ድማ ናብ ደርቢ ኣደየብዎ። ኩላተን እተን መበለታት ከዓ እናበኸያ እቲ ጣቢታ ምሳታተን ከላ ዝገበረቶ ቀመውሽን ክዳውንትን እናርኣያኦ ከቢበናኦ ደው በላ። ጴጥሮስ ግና ንኩላተን ናብ ወጻኢ ኣውፂኡ ተንበርኪኹ ጸለየ። ናብ ትሬሳኣ ግልጽ ኢሉ ከዓ ጣቢታ ተንስኢ በላ። ዓይንታ ቋሕ ሓበለት። ንጴጥሮስ ብዝረኣየቶ እውን ኮፍ በለት። ኢዱ ዘርጊሑ ኣተንስኣ ነቶም ቅዱሳንን ነተን መብለታትን ጸዊዑ ድማ ሕያው ኮይና ኣብ ቅድሚኦም ደው ኣበላ። እዚ ኣብ ኩላ ዮጴ ተፈልጠ። ብዙሓት ከዓ ብጎይታ ኣመኑ። ንሱ ድማ ሓያሎ መዓልቲ ምስ ስምዖን ፍሓቕ ቆራብቲ ኣብ ዮጴ ተቐመጠ። ትምኒት ጋይ እውን ብግዲኡ ምስቲ ሓሳብ መንፈስ ጽልኢ ኮይኑ ትምኒታቱ ኩሉ ባግታቱ ምስ ሓሳብካ ፍጹም ዝጻረር እዩ። ስለዚ ኣምላኽ ደንግጸለይ ንስጋይ መለኮኩን ኣብ ልዕለይ ከኽብረካ በዚ ድኹም ሓይለይ ደግፈኒ ወለዋ ኢየሱሰይ። ወንጌል ማቴዎስ ምዕራፍ 9 ከፍቅድ 10 ክሳብ 18። ብድሕሪዚ ኣብ እንዳ ማቴዎስ ኣብ መኣዲ ምስ ተቐመጠ እንሆ ብዙሓት ተቐበልቲ ቀረፅን ሓጥኣንን ምስ ኢየሱስን ደቂ መዛሙርቱን ተቐመጡ። ፈሪሳውያን ከዓ እዚ ሪኦም ደቂ መዛሙርቱ መምህርኩም ምስ ተቐበልቲ ቀረፅን ሓጥኣንን ስለምንታይ ይበልዕ በልዎ። ኢየሱስ ግና ሰሚዑ ንሓኪምሲ ሕሙማት እምበር ጥዑያት ኣይደልይዎን እዮም፣ ምሕረት ደኣ እምበር መስዋዕቲ ኣይኮንኩን ዝደሊ ዝብል እንታይ ምዃኑ ኪዱ ተማሃሩ። ከመይ ኣነ ንሓጥኣን እምበር ንጻድቃን ናብ ንስሓ ክጽውዕ ኣይመጻእኹን በሎም። ሽዑ ደቂ መዛሙርቲ ዮሃንስ ናብ ኢየሱስ መጺኦም ንሕናን ፈሪሳውያንን ብዙሕ ንጸውም፣ ደቂ መዛሙርትኻ ደኣ ስለምንታዮም ዘይጾሙ በልዎ። ኢየሱስ ከዓ ከምዚ በሎም፣ መርዓዊ ምስኣታቶም ወለዶ ኣዕሩኽ መርዓዊ ክሓዝኑ ይኽእሉ እዮም፣ ግናኸ መርዓዊ ካባቶም ዝውሰደላ መዓልቲ ክትመጽእ እያ፣ ሽዑኡ ከዓ ክጾሙ እዮም። ሓድሽ ቁራጽ ዓለባ ኣብ ብላይ ክዳን ዝለግብ ሓደ እኳ የልቦን፣ ምኽንያቱ ነቲ ጥዑይ ይልክሞ፣ እቲ ምቕዳዱ ከዓ ዝገደደ ይኸውን። ንሓድሽ ወይኒ ኣብ ዝኣረገ ኣሕርብቲ ኣየዕርቕዎን እዮም፣ ምኽንያቱ እቲ ኣሕርብቲ ይቕደድ፣ እቲ ወይኑ እውን ይፈስስ፣ እቲ ኣሕርብቲ ከዓ ይበላሾ። ንሓድሽ ወይኒ ግና ኣብ ሓደስቲ ኣሕርብቲ ይዕርቕዎ፣ ክልቲኦም ድማ ይሕለው። እዚ ነገራት እዚ ክብሎም ከሎ ሓደ መራሒ ቤት ጸሎት ኣይሁድ መጸ። ጓለይ ሕጂ ሞይታ እሞ ንዓኢትካ ኣንብረላ ክትሓዊ ድማ እናበለ ሰገደሉ። ኩሉ ሰዕውስን ኣብ ቅድሜኻ ተመሊሰ ግና ይሕዝነካ፣ ድሌት ግና ኣሎኒ ንኸጽንዖም ይፈቱየ ቃልካ ንኽገብሮ። ይርድኣንዩ ትድኻመይ ብሓይልኻ ግና ተክኣለይ፣ ድሌተይ ርእሞ ደግፈኒ ንዓኻ ከኽብር ኣኽእለኒ። ድሌተይሲ እወ ድሌተይ ኣምላኸይ ፍቓድካ ክገብር ኢየሱሰይ። ልጉዓ ኤርምያስ ምዕራፍ 5 ጎይታዬ እቲ ዝወረደና ዘክር፣ እቲ ነውርና ጠምትን ርአን፣ ርስትና ኣብ መጻተኛታት ኣባይትና ኣብ ጓኖት ሓለፈ። ኣቦ ዘይብልና ዘኽታማት ኮና፣ ኣዴታትና ከም መበላሉ ኾና፣ ማይና ብዋጋ ንሰቲ
እንጨይትና ብመሸጣ ይመጸና ሰጎጉትና አብክሳድና እዮም ተሐለልና ዕረፍት ሰአና እንጌራ ምንት ክንጸግብሲ ኢድና ንግብፅን አሶርን ወፈና አቦታትና ኃጢአት ገበሩ የለውን ከአ ንሕና ድማ አበሳኦም ጾርና ባሮት ይገዝኡን አለው ካብ ኢዶም ዘናግፈና ከአ የልቦን ኣብ ቅድሚ ሰይፊ በረኻ ህይወትና እናተዋደአት እንጌራና ነምጽእ ኣለና ካብ ተረስኒ ጥሜት እተላዕለ ቆርበትና ከም እቶን ጸለመ አንስቲ ኣብ ጽዮን ደናግል ኣብ ከተማታት ይሁዳ አትሐረቁ መሳፍንቲ በእዳዎም ተሐንቁ ገጽ አረገውቲ አየኽበሩን አጉባዝቲ መጥሓን ተሰከሙ ንኣሽቱ ኸዓ ኣብ ትሕቲ ዕንጨይቲ ሰንከልከል በሉ እቶም አረገውቲ ኣፍ ደገ እቶም አግባዝ ከዓ ዳሃይ በገናኦም ሓደጉ ተሕጓስ ልብና አቋረጸ ጓይላና ናብ ሓዘን ተለወጠ ኣኽሊል ካብ ርእስና ወደቐ ኃጢአት ጌርና ኢና እሞ ወይለና ስለታ ወኻሩ ዝሓንበጣላ ዝባደመት ከረን ጽዮን ስለዚ ልብና ተሐለለ ስለዚ ዓይንትና ጸልመታ ንስኻ ወ እግዚአብሔር ንዘለዓለም ትነብር ዙፋንካ ንውልድ ወለዶ እዩ ስለምንታይ ንሓዋሩ ትርስዓና ንነዊሕ ዘመን ስትሓድገና ጎይታዬ ናባኻ ምለሰና ንሕናውን ንምለስ ንመዓልትታትና ከምቲ ናይ ቀደም ሓድሶ ጠሪስካዶ ደርቢኸና ኢኻ ኣዚኻዶ ኮሪኸልና ኣለኻ ቅዱስ እግዚአብሔር አምላኽና ስለ ሀገርና ኤርትራ ስለ ህዝብና ስለ ቤተ ክርስቲያንና ስለቶም ኩሎም ሓሳረ መከራ ዝጸግቡ ዘለዉ ኣብ ቤት ማእሰርቲ ኣብ ጸበባ ኣብ ሽግር ብሕማም ሎሚ ንሓምሻይ መዓልቲ ኣብ ቅድሚኻ ነቐርብ ኣሎና ጎይታዬ ትዝወረደና ዘክር ምሕረትካ ቀልጢፉ ይምጽአና ንህዝብና ሰላም ይኹን ዕረፍቲ ህድኣት ምጽንናዕ ለኣኸልና ጎይታ ሓዘን ከብቅዕ ድምፂ ዕልልታን ተሓጓስን ድማ ክስማዕ እግዚአብሔር ንጸልይ ኣሎና ንውግእ ክሳዕውስን ምድሪ መወዳእታ ትገብረሉ ንስኻ ኢኻ እሞ ጎይታዬ ሰላም ሃበና ኢልና ንጸልይ ኣሎና ዕረፍቲ ሃበና ኢልና ንጸልይ ኣሎና ዘመን ወንጌል ክኸውን ዘመን ብስራት ክኸውን ቃልካ ዝንገረሉ ህዝብኻ ዝረግኣሉ ዝሃድኣሉ ግዜ ከተምጽኣልና ንልምነካ ኣሎና ወጎይታ ነዛን ሓድሕዳ ፋሕ ሒላ ዘላ እትባላዕ ዘላ ቤት ናብ ሓድነት ከተምጽኣ ክትጠምራ ስለ ቅድስት ቤተ ክርስቲያን ንጽልይ ኣሎና ኩላትና ሓደ ሓሳብ ክንሓስብ ብሓደ ኣፍ ኮይንና ከነመስግነካ ክንውድሰካ ናብ ሓድነት ከተምጽኣና ንልምነካ ኣሎና ትምፍልላይ ትፋሕ ብትን ስራሕ ሰይጣን ምዃኑ ከነለልዮ እግዚአብሔር ስምዖን ሰይጣን ከም ስርናይ ክሓሕየኩም ተመነየ ኣነ ግና እምነትካ ከይትጠፍእ ምእንተኻ ለመንኩ ተጻሒፉሎሞ እግዚአብሔር ናይ ሓድነት ናይ ምትእኽኻብ ግዜ ከተምጽኣልና ንጽልይ ኣሎና ንኹሎም ኣገልገልቲ ሓዊ ክትገብሮም ብሓቅን ብመንፈስን ከገልግሉ ክኽእሉ እግዚአብሔር ንስለ ቃልካ ንስለ ሓቂ ደው ኩሉ ክኽእሉ እግዚአብሔር ጸጋ ክትብዝሓሎም ንጽልይ ኣሎና ንኹሎም ምእመናን ብሓቅን ብመንፈስን ክሰግዱ ምስተውዓሎም ክትከፍት ንጽልይ ኣሎና ጎይታዬ ካብ ድኻም ዘበል ኣበርታዓና ብመገዲ ጽድቂ በተቐንዕቲ መገዲ ምርሓና ኢልና ንጽልይ ኣሎና ዋ ኣምላኽ እዚ ንጾሞ እዚ ንጽልዮ እዚ ንምህለሎ እዚ ብቅድሚኻ ንቐርቦ ንጽቡቕ ክትሓስበልና ንምህናጽ ክኸውን ንጽድቂ ክኸውን እግዚአብሔር ብቐንዕና በምልኾ ብርዝነት ክንመላለሰሉ ዘኽእለና ጸጋ ክትህበና ንጽልይ ኣሎና ንዛ ትጠፍእ ዘላ ዓለም ከይንጠፍኦ እግዚአብሔር ህዝብኻ ምዃንና ናትካ ምዃንና ርስትኻ ምዃንና እግዚአብሔር በከያይዳና ኣሕዛብ ኩሎም ክሳዕ ዝፈልጡ ክነኽብረካ ከምዚ ሎማዓንቲ ዘስተንትናዮ ድማ እግዚአብሔር ደግነት ኣብ ህይወትና ክርአ ደግነትካ ብደግነትና ቢሉ ክግለጾ እግዚአብሔር
ዝተለወጠ ህይወት ክትበና ንጽልይ ኣለና ወጎይታ ንዓኻ ምስለና ከምቲ ንስኻ ቅዱስ ዝኾንካዮ ቅዱሳን ክንከውን ከምቲ ንስኻ ሓቀኛ ዝኾንካዮ ሓቀኛታት ክንከውን ከምቲ ኣባኻ ጸልማት ዘየለ ብርሃን ጥራይ ዘሎ ንና ድማ ብብርሃን ጥራይ ክንመላለስ ካብ ጸልማትን ግብሪ ጸልማትን ክንርሕቕ ክትለልኣና ንጽልይ ኣለና ህዝብኻ ኣድሕን ርስትኻ ባርኽ ብስም ወድኻ ጎይታናን ኣምላኽናን መድሓኒናን ኢየሱስ ክርስቶስ ንጽልይ ስምዓና አሜን ባግሎኒ ክገብር ፍቓድካ ድሌተዩ ክሕሉ ትእዛዝካ ኣብ ምግባር ግን ምዃን ይኣብየኒ ብመንፈስካ ጎይታ ይደግፈኒ ኣካይዳይ ኩሉ ዘሎ ናብራይ ንኽብርኻ መታን ክኾነለይ ብመንፈስካ ምልኣዮ ንውሽጠይ ምለሰኒ ተቖጻጸር ልበይ ድሌተይሲ እወ ድሌተይ ኣምላኸይ ፍቓድካ ክገብር ኢየሱሰይ